ຫຼັງຈາກກູ້ໄພໜ້າຖ້ຳໄດ້ຮັບກຳລັງໃຈຈາກຜູ້ທີ່ລອດຊີວິດ ເຂົ້າມາໃຫ້ກຳລັງໃຈ, ມາໂອ້ມາລົມ, ນຳອາຫານການກິນມາສົ່ງໃຫ້, ມີກຳລັງໃຈເຕັມປ່ຽມ, ກໍເລີຍວາງແຜນກັນລົງໄປປະຕິບັດໜ້າທີ່ອີກຄັ້ງໜຶ່ງຢູ່ທາງດ້ານໃນຖ້ຳ. ມັນຈະມີຄວາມຄືບໜ້າ ແລະ ມັນຈະມີແຜນງານແນວໃດ? ຄລິບນີ້ມີຄຳຕອບ. ສະບາຍດີພີ່ນ້ອງປ້ອງປາຍ, ສະບາຍດີ FC ແຟນຄລັບທັງລາວ ແລະ ກໍພີ່ນ້ອງທາງຝັ່ງໄທ ຜູ້ທີ່ຄອງຄອຍຕິດຕາມເບິ່ງການເຄື່ອນໄຫວຄວາມຄືບໜ້າຂອງການຕິດຕາມຄົ້ນຫາທັງສອງຄົນທີ່ຍັງຕິດຢູ່ໃນຖ້ຳເມືອງລ່ອງແຈ້ງ ແຂວງໄຊສົມບູນ. ຄລິບນີ້ມີເລື່ອງລາວການເຄື່ອນໄຫວຄວາມຄືບໜ້າລ່າສຸດ. ຫຼາຍຄົນກໍຄົງຈະໄດ້ເຫັນແລ້ວ ຊ່ວງສອງສາມມື້ການປະຕິບັດໜ້າທີ່ຢູ່ພາຍໃນຖ້ຳ ກໍຖືວ່າບໍ່ໄດ້ເຕັມເມັດເຕັມໜ່ວຍ ແລະ ກໍບໍ່ໄດ້ສົ່ງເຈົ້າໜ້າທີ່ເຂົ້າໄປເລີຍ, ມີແຕ່ພາກັນສົ່ງເຈົ້າໜ້າທີ່ຂຶ້ນທາງເທິງ ຫຼັງຖ້ຳ ຫຼືວ່າບົນເຂົາ ໄປໂຮຍສະລິງຊອກຫາປ່ອງແປວອຸໂມງ ປ່ອງແປວຖ້ຳ, ບາງທີມັນຈະຊອດຫາກັນ. ແລ້ວກໍອີກທີມໜຶ່ງກໍພາກັນໄປຊອກດູດນ້ຳອອກຈາກເຄິ່ງກາງຂອງຖ້ຳ. ສຳລັບການປະຕິບັດໜ້າຖ້ຳກໍຖືວ່າໄດ້ຢຸດມາເກືອບສອງມື້, ແຕ່ວ່າມາຮອດມື້ນີ້ມັນແມ່ນຊ່ວງເວລານາທີທີ່ເໝາະສົມທີ່ສຸດແລ້ວທ່ານຜູ້ຊົມ. ນ້ຳໄດ້ແຫ້ງລົງເນາະ, ນ້ຳໄດ້ແຫ້ງລົງຫຼາຍເຕີບ ແລະ ມື້ນີ້ກໍເລີຍວ່າຕັດສິນໃຈໄດ້ເຂົ້າໄປສັງເກດປະເມີນຄວາມເສຍຫາຍເນາະ, ຫຼັງຈາກທີ່ເກີດແຜ່ນດິນໄຫວຢູ່ທີ່ທາງຜົ້ງສາລີມື້ວານນີ້ ເຮັດໃຫ້ໝາກຫີນ ຫຼືວ່າດິນທີ່ຕິດຢູ່ເທິງຜະໜັງຖ້ຳໄດ້ຖະຫຼົ່ມລົງມາ ປິດທາງເຂົ້າບາງສ່ວນບາງຢ່າງ, ມັນກໍເລີຍເຮັດໃຫ້ກູ້ໄພຕ້ອງໄດ້ອອກມາວາງແຜນກັນໃໝ່. ເຊົ້າມື້ນີ້ກະກູ້ໄພໄດ້ຮັບກຳລັງອົກກຳລັງໃຈເຕັມປ່ຽມຈາກສີ່ຄົນທີ່ລອດອອກມາກ່ອນນັ້ນເນາະ. ມື້ວານນີ້ຕອນແລງກໍມີຄົນໜຶ່ງມາແລ້ວ, ມື້ນີ້ມາອີກສີ່ຄົນ ຫອບເຂົ້າຫອບນ້ຳ ມາໃຫ້ກຳລັງໃຈຮອດໜ້າຖ້ຳພີ້ນະ, ເຊິ່ງເປັນເລື່ອງລາວທີ່ດີ ແລະ ເຮັດໃຫ້ກຳລັງໃຈເຕັມປ່ຽມ. ຈາກແລກເລີ່ມນະ ຫ້າຄົນອອກມາແລ້ວ, ຄົນກໍແຕກໜີກັບບ້ານ, ເຫຼືອແຕ່ກູ້ໄພ ປານວ່າຜີປ່າຊ້າຮ້າງ. ກະໜ້າສົງສານ ກະເຫັນໃຈກູ້ໄພຢູ່ທຸກຄົນເອີຍ. ຄັນວ່າມີປະຊາຊົນເຕັມຢູ່ຄືເກົ່ານັ້ນນະ, ກູ້ໄພກໍຊິມີກຳລັງໃຈແບບຮຶກເຫີມຢູ່ຄືເກົ່າ. ແຕ່ອັນນີ້ແນມໄປທາງຊ້າຍກໍບໍ່ເຫັນແມ່ຄົວ, ແນມໄປທາງດ້ານເທິງຫົວກໍບໍ່ເຫັນເຈົ້າໜ້າທີ່ຕຳຫຼວດທະຫານຢູ່ຄືເກົ່າ. ມັນກໍເລີຍເຮັດໃຫ້ທີມງານກູ້ໄພກໍງຽບເຫງົາໄດ້ສອງສາມມື້ນີ້, ຊິຢູ່ໃນຖ້ຳກໍງຽບ, ພາກັນໄປນອນຢູ່ໂຮງແຮມພຸ້ນຊະເນາະ, ເພາະວ່າງານກໍບໍ່ຫຼາຍຊ່ວງນີ້ເດ້. ແຕ່ຫຼັງຈາກມື້ນີ້ເປັນຕົ້ນໄປ, ຂ້ອຍຄິດວ່າມັນໜ້າຈະເປັນບາດກ້າວທີ່ສຳຄັນ ຫຼັງຈາກທີ່ຝົນຕົກຫຼາຍວັນ ແລະ ໄດ້ຢຸດພາລະກິດໃນຖ້ຳໄປ. ມື້ນີ້ຕອນເຊົ້າ ຫຼັງຈາກທີ່ໂອ້ທີ່ລົມສີ່ຄົນທີ່ອອກຈາກຖ້ຳຮຽບຮ້ອຍແລ້ວ, ໃຫ້ກຳລັງໃຈກັນຮຽບຮ້ອຍແລ້ວ, ອາຈານຕິງລີກັບ ອັນນ່າ ອາຈານອີ່ຫຍັງເກາະ ລືມຊື່ເພິ່ນອີກແລ້ວ, ນໍລະເຊດນະ, ຊື່ຫຼິ້ນເພິ່ນຊື່ຫຍັງເກາະ ຊື່ເອກບໍ່ ຊື່ຫຍັງ. ເພິ່ນກະພາກັນວາງແຜນໄດ້ ແລ້ວກະລົງໄປສຳເລັດເສັດສິ້ນແລ້ວແຫຼະ. ຕອນສວຍນີ້ກັບຄືນຂຶ້ນມາຮຽບຮ້ອຍແລ້ວລະ, ແລ້ວກະຄົງຈະໄດ້ຍິນຂ່າວດີເນາະ ວ່າເຫດການໃນຖ້ຳເປັນແນວໃດ, ສາມາດຈະເຂົ້າໄປໄດ້ຫຼືບໍ່ ຫຼືປະເມີນຄວາມສ່ຽງອອກມາແນວໃດ, ເຮົາກໍຕ້ອງລໍເບິ່ງ. ຊ່ວງແລງໆນີ້ຈະໄດ້ເຫັນອາຈານຕິງລີອອກມາເຄື່ອນໄຫວ, ທ່ານຜູ້ຊົມ. ລາຍລະອຽດໃຫ້ທຸກຄົນໄປຊົມຄລິບເຫຼົ່ານີ້ສາກ່ອນ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປເນາະ. ໂອເຄຄັບ ລາຍງານສະຖານະການຕອນເຊົ້າ ແລະ ຜົນ ແລະ ແຜນໃນການປະຕິບັດງານໃນວັນນີ້ນະຄັບ ໃນວັນນີ້ເວລາ ວັນທີ 4 ນະຄັບ ເດືອນ 6 ນະຄັບ ເວລາ 9 ນາລິກາ 20 ນາທີນະຄັບ ກໍຈາກເມື່ອວານນະຄັບ ທີ່ເຮົາໄດ້ສະຫຼຸບກັນແລ້ວນະຄັບ ວັນນີ້ເນີ້ຍ ດຽວທາງຈານຕິງລີເຂົາຈະເປັນທີມແລກທີ່ເຂົ້າໄປກ່ອນນະຄັບ ຈານຕິງລີລອງບອກວ່າດຽວເຮົາທຳອະໄລບ້າງຄັບ. ครับ สำหรับภารกิจเช้านี้นะครับ ภายในถ้ำเนี่ย เราจะไปตรวจสอบรอยเลื่อนของหิน มีการเคลื่อนตัวหรือไม่นะครับ ตั้งแต่โถง 1 นะครับ แล้วก็โถง 2 โถง 3 ไปตรวจสอบว่ามีน้ำเข้ามาเติมจากช่องทางไหนอีกหรือเปล่านะครับ แล้วก็พิจารณาโถง 4 นะครับ จุดที่เราได้เซตระบบไว้ว่าตรงนั้นน่ะมีน้ำไหม ถ้าไม่มีน้ำ เราจะไปดูตรงที่โถง 5 สามารถปั๊มน้ำต่อเนื่องจากโถง 5 นั้นได้ไหม เพื่อเคลียร์ทางเข้าไปสู่พื้นທີ່โถง 6 ในการค้นหาอีกสองคนครับ ครับ ອັນນີ້ເສີມຈາກອາຈານຕິງລີຄັບ ອັນນີ້ເຂົ້າໄປແລ້ວເນີ້ຍ ລະຫວ່າງທາງເນີ້ຍ ຖ້າມີນ້ຳ ດຽວເຮົາຈະທຳການດູດ ຄັບ ແລ້ວກໍຈະໄປເຖິງສາມແຍກ ຈະມີບໍ່ນ້ຳບົນສາມແຍກຂວາມື ຕອນນີ້ມີປ້ຳຢູ່ສອງຕົວ ປ້ຳຕົວໃຫຍ່ກັບຕົວເລັກ ຄັບ ນະຄັບ ທາງອາຈານອາດຈະຕ້ອງ ดูว่าจะย้ายปั๊มตัวเล็กไปใส่โถง 3 ได้ไหม ใช่ครับ ใช่ครับ นั้นเราเป็นแผนอยู่แล้ว ครับผม แต่ไม่ได้บอก แล้วก็ปั๊มจากตรงนั้นเข้าไปบ่อสามแยกเพื่อจะสูบออกมาให้น้อยที่สุดนะครับ นี่คือแผนของด้านส่วนในถ้ำนะครับ ส่วนด้านบนรบเทคนิคเนี่ยก็ຍັງທຳເໝືອນເດີມ. ວັນນີ້ເນີ້ຍເຂົາມີຄວາມຫວັງມາກຂຶ້ນ ຈາກເມື່ອວານທີ່ເຂົາເຈີທາງແຍກຊ້າຍຂວາ ນະຄັບ ເຂົາບອກເຂົາຈະລົງໄປທາງຊ້າຍກ່ອນ ຄັບ ນະຄັບ ໄປລອງດູວ່າໄອ້ທາງຊ້າຍນັ້ນນະເປັນຍັງໄງບ້າງ ແລ້ວກໍຈະໄປລອງຫາສັນຍານຊີບເພີ່ມເຕີມ ໄປເຄາະນະຄັບ ຖ້າມີຮູມີຊ່ອງກໍຈະສື່ສານກັນກັບຜູ້ປ່ວຍໄດ້. ແລ້ວກໍທີມສະແກນນະຄັບ ວັນນີ້ກໍຈະຍ້າຍຈາກຕົງນີ້ ຊຶ່ງເຮົາໄດ້ຂໍ້ມູນແລ້ວນະ ໄປຂ້າງບົນຕົງໂຖງນັ້ນແທນວ່າລົງໄປເນີ້ຍຈະເຈີອະໄລບ້າງ ເຈີນ້ຳ ເຈີຊ່ອງວ່າງ ເຈີອາກາດອະໄລບ້າງນະຄັບ. ວັນນີ້ເນີ້ຍທີມສະແກນໄດ້ບອກແລ້ວວ່າ ຊັດເຈນແລ້ວວ່າບໍ່ນ້ຳທີ່ເຮົາຂຸດເນີ້ຍ ຕໍ່ກັບຖ້ຳ ຊັດເຈນແລ້ວ ຊັດເຈນແລ້ວນະຄັບ. ເພາະສະນັ້ນຕອນເນີ້ຍກໍທຳການສູບສອງລອບຢູ່ນະຄັບ ວ່າສູບຈາກຂ້າງໃນມາໃສ່ບໍ່ນີ້ ແລ້ວກໍສູບຈາກບໍ່ນີ້ລົງສູ່ບໍ່ຖັດໄປ. ອັນນີ້ບໍ່ຖັດໄປຄ່ອນຂ້າງປອດໄພ ເພາະວ່າທີມສະແກນບອກວ່າບໍ່ຖັດໄປເນີ້ຍມັນຈະໄປທາງດ້ານนู้ນ ໄປທາງທິດເໜືອ ຄັບ ເພາະສະນັ້ນມັນຈະໄມ່ລົງທິດໃຕ້ ປ່ຽນທິດທາງການຮົ່ວຊຶມຂອງນ້ຳ ໃຊ່ຄັບ ໃຊ່ຄັບ. ກໍແຜນປະມານນີ້ ຖ້າເກີດວ່າທີມອາຈານທິງລີທຳແລ້ວໄມ່ຕິດຂັດອະໄລ ກໍຈະມີທີມຜົມເຂົ້າເຊີດ ຄັບຜົມ ສຸດຍອດຄັບ ຂອບ ນີ້ນະ ບໍ່ມີງານໃດເນາະທີ່ຈະບໍ່ມີອຸປະສັກ, ບໍ່ມີເຫດການໃດທີ່ມັນຈະເຮັດວຽກແລ້ວລາບລື່ນ. ຄັນບໍ່ຊັ້ນເຂົາກໍຄົງບໍ່ມີກູ້ໄພແລ້ວແຫຼະ, ຄັນວ່າມັນຊິງ່າຍປານນັ້ນ. ກູ້ໄພຖືກສ້າງຕັ້ງຂຶ້ນມາກໍຄືວ່າເພື່ອຈະມາເຮັດໜ້າທີ່ຊ່ວຍເຫຼືອຄົນອື່ນ ແລະ ຊິມາເຮັດແທນພາລະໜ້າທີ່ທີ່ປະຊາຊົນຄົນທົ່ວໄປບໍ່ສາມາດເຮັດໄດ້. ຄັນບໍ່ມີການຝຶກ, ຄັນບໍ່ມີການສຶກສາອົບຮົມມາ, ຍັງໂຊກດີທີ່ມີກູ້ໄພລາວໄທທີ່ເພິ່ນມີການຮ່ວມໄມ້ຮ່ວມມືກັນມາເຫິງນານ. ເກີດອີ່ຫຍັງຂຶ້ນມາ, ກິ້ງກ້າງຫາກັນ, ສົ່ງໜັງສືຫາກັນ, ເພິ່ນຈຶ່ງມາແບບກະທັນຫັນທັນທີທັນໃດ. ອັນນີ້ກໍຄືຄວາມອຸ່ນອົກອຸ່ນໃຈຂອງພີ່ນ້ອງຊາວລາວເຮົາໄດ້ເຫັນເນາະ. ຄວາມຈິງຜົນງານຂອງເພິ່ນກໍມີຫຼາຍຄັ້ງຫຼາຍຄາວທີ່ມາຊ່ວຍລາວ, ແຕ່ຕອນນັ້ນບໍ່ເປັນຂ່າວໃຫຍ່, ບໍ່ເປັນຂ່າວດັງ. ສື່ສັງຄົມເຮົາຕອນນັ້ນກໍຄືວ່າຍັງບໍ່ທັນກ້າວໜ້າຄືທຸກມື້ນີ້. ປັດຈຸບັນນີ້ໃຜໆກໍເຂົ້າເຖິງສື່, ມີມືຖືຄົນລະເຄື່ອງ, ບໍ່ວ່າຊິເວົ້າຫຍັງ, ບໍ່ວ່າຈະເຄື່ອນໄຫວອີ່ຫຍັງ, ມັນກໍເຫັນປະຈັກຕາ. ເພາະສະນັ້ນແລ້ວ ປັດຈຸບັນນີ້ຄົນລາວຮັກທີມກູ້ໄພໄທ ແລະ ຕ່າງປະເທດໝົດຫົວໃຈໄປແລ້ວ, ລວມເຖິງທີມກູ້ໄພລາວ, ທ່ານຜູ້ຊົມເນາະ. ອັນນີ້ຄືອັບເດດລ່າສຸດ ຫຼັງຈາກທີ່ໄດ້ໂອ້ໄດ້ລົມກັບສີ່ຄົນທີ່ອອກຈາກຖ້ຳມາຢ້ຽມມາຢາມເນາະ, ເພິ່ນກໍໄດ້ລົງມືປະຕິບັດຮຽບຮ້ອຍແລ້ວ. ຈັ່ງໃດສອງຄົນນັ້ນຕ້ອງໃຫ້ລອດອອກມາແບບມີຊີວິດວ່າຊັ້ນເດ. ສຳລັບຄລິບນີ້ກໍໜ້າຈະຝາກຝັງເອົາໄວ້ເທົ່ານີ້ກໍແລ້ວກັນເດີທຸກຄົນ. ຝາກທຸກຄົນກົດໄລກົດແຊໃຫ້ແດ່, ທີ່ສຳຄັນໃຫ້ກົດຕິດຕາມ. FC ແຟນຄລັບທັງລາວ ແລະ ໄທ ມີຄຳຄິດຄຳເຫັນແນວໃດຕໍ່ເຫດການນີ້, ຕໍ່ການວາງແຜນ, ຕໍ່ການເຂົ້າຖ້ຳໃນມື້ນີ້ລ່າສຸດ, ກໍສາມາດສົ່ງຂ່າວມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ລາທ່ານຜູ້ຊົມໄປພຽງສ່ຳນີ້ກ່ອນ. ສະບາຍດີ.